خیانت ܝܠܗ. ܒܣܐ ܡܢ ܕܐܢܝ خیانت̈ܐ. ܚܛܝܬܐ ܕܐܗܐ ܡܠܬ ܝܠܗ. ܠܐ ܥܒܕܚ ܫܘܠܢ̈ܐ ܕܩܐ ܓܘ ܣܘܪܝܐ ܒܐܬܝܐ ܝܢܐ ܒܪܝܫܢ. ܠܐ ܥܒܕܚ ܫܘܠܢ̈ܐ ܓܘ ܥܝܪܩ ܐܬܝܐ ܝܢܐ ܒܪܝܫܢ. ܠܐ ܥܒܕܚ ܫܘܠܢ̈ܐ ܕܩܐ ܡܠܬܢ ܦܘܢܝܐ ܝܢܐ ܫܢܬܐ ܕ1914، 15، 24، 25، 33، ܗܠ ܐܕܝܘܡ ܝܘܡܐ. ܓܢܢ ܒܥܝܚ ܒܝܣ. ܒܕܐܢܝ ܡܢܕܝܢ̈ܐ ܠܐ ܓܪܘܣܚ ܡܘܚܒ̈ܝ. ܒܕܐܢܝ ܡܢܕܝܢ̈ܐ ܫܘܗܪܐ ܠܝܬ ܩܬܢ، ܚܩܪܐ ܠܝܬ ܩܬܢ. ܚܩܪܢ ܓܘ ܕܐܗܐ ܝܠܗ ܩܕ ܗܝ ܥܕܢܐ ܩܠܐ ܒܥܝܚ ܕܪܚ ܘܬܫܥܐ ܓܢܝܗܝ ܘܬܫܥܐ ܫܡܢ̈ܐ ܥܠ ܟܠ ܘܪܩܐ ܟܬܝܒܐ. ܥܠ ܟܠ ܘܪܩܐ ܘܬܫܥܐ ܫܡܢ̈ܐ. ܠܐ ܚܕ ܫܡܐ، ܬܪܝ ܫܡܐ، ܬܠܬܐ ܫܡܐ، ܚܡܫܐ ܫܡܢ̈ܐ. ܐܗܐ ܡܘܬܒܐ ܡܘܓܪ ܒܥܐ ܐܙܠ ܝܬܒ ܗܡܙܡ. ܘܐܡܐ ܦܨܠܐ ܘܝܚܝܕܐ. ܩܡܘ ܩܕܪܐ ܐܝܩܪܐ ܠܐ ܝܘܚ ܡܬܘܒܐ ܥܠ ܕܐܢܝ ܦܠܝܚ̈ܐ ܝܢܐ؟ ܩܡܘ؟ ܡܓܐ ܚܕ ܕܘܪܐ، ܬܪܝ ܕܘܪ̈ܐ ܩܐ ܡܪܝ ܡܝܩܪܐ ܠܝܒܝ ܨܝܕ، ܪܐܝ ܩܡܝܬܐ ܠܐ ܝܗܘܐ ܡܘܝܘ. ܡܘܓܪ ܒܥܐ ܠܗ ܡܝܩܪܐ ܠܝܒܝ ܨܝܕ ܐܕܝ ܪܐܝ ܠܐ ܝܠܗ ܡܝܐ؟ ܩܡܘ؟ ܐܗܐ ܝܠܗ ܩܕܪܐ ܡܬܝܬܐ ܐܝܩܪܐ ܥܠ ܥܒܘܕ̈ܐ، ܥܠ ܦܠܚ̈ܐ، ܥܠ ܒܢܘܢ̈ܐ ܕܡܠܬ، ܓܘ ܥܕܬܐ ܕܓܢܢ، ܓܘ ܫܘܬܦܘܬܐ ܕܓܢܢ، ܓܘ ܡܘܬܒܐ ܕܓܢܢ، ܪܐܝ ܠܐ ܡܝܚ؟ ܡܘ ܒܥܝܚ؟ ܡܢܝ ܐܚܪܢܐ ܠܒܗ ܒܫܚܢ ܐܬܐ ܦܠܚ ܩܐ ܕܐܗܐ ܡܠܬ؟ ܡܢܝ؟ ܩܐ ܕܝܝ ܦܪܝܫܐ ܝܬܘܢ، ܕܘܢܐ 98 ܝܪ̈ܚܐ، 8 ܝܪ̈ܚܐ، 7 ܝܪ̈ܚܐ ܥܒܪܗ. ܬܠܬ ܫܢ̈ܐ، ܐܪܒܥܐ ܚܡܫܐ ܝܪ̈ܚܐ ܐܚܪܢܐ ܐܢܐ ܡܫܬܐܠܢܘܬܐ ܐܝܬ ܠܝ. ܐܗܐ ܟܐ ܙܘܒܪܐ. ܡܘ ܥܒܕ ܠܗ ܡܠܬܢ ܣܘܓܘܠ ܩܐ ܕܐܢܝ ܩܡ ܕܝܗ ܝܢܐ ܡܫܬܐܠܢ̈ܐ؟ ܡܘܕ ܕܪܓܐ ܡܘܬܒܚ ܥܠ ܪܘܫܢܢ̈ܐ؟ ܡܘܕ ܬܓܐ ܡܘܬܒܚ ܒܪܝܫܗ؟ ܡܘܕ ܡܝܩܪ̈ܝܬܐ ܡܝܘܩܪܐ ܝܘܚ ܩܕ ܐܢܐ ܬܚܡܢܢ ܩܘܕܡܐ ܒܬ ܦܝܫܢ ܡܝܘܩܪܐ؟ ܗܠ ܕܐܢ ܥܕܢܐ ܣܘܓܘܠܝ، ܗܠ ܕܐܢ ܥܕܢܐ ܡܬܝ ܡܬܘܚ، ܐܗܐ ܡܬܝ ܡܬܘܚ، ܗܝ ܒܨܘܪܬܐ 25 ܐܫܬܐ ܫܢ̈ܐ ܩܡ ܐܕܝ ܓܘ ܕܐܗܐ ܡܠܬ ܐܝܬ ܗܘܐ ܠܢ ܗܝ ܥܕܢܐ ܕܠܐܟܐ ܛܠܚ ܗܘܐ. ܐܕܣ ܩܘܪܒܢ ܓܘ ܝܬܦܐ ܐܪܕܫܝ ܬܟܐ ܠܢ ܥܒܕܐ ܣܛܠܘܒܐ ܐܗܐ ܐܘ ܒܒ ܚܘܒ ܐܝܟܠܐ ܕܡܐ ܕܥܘܝܕܠܐ. ܐܕܝ ܬܝܚ ܫܪܒ ܫܠܡܐ ܠܘܟܘܢ ܒܬܪ 25 ܫܢ̈ܐ ܐܚܪܢܐ ܐܕܣ ܩܘܪܒܢ ܓܘ ܝܬܦܐ ܠܢ ܥܒܕܐ ܡܘܫܒܐ ܐܘ ܠܝܬܢ. ܐܗܐ ܦܪܨܘܦܐ ܕܐܗܐ ܡܬܐ ܠܐ ܓܗܐ ܥܒܪ ܓܘ ܡܘܬܒܐ. ܐܚܢܢ ܒܢܝ̈ ܕܐܗܐ ܡܬܐ ܐܚܟܝ ܩܐ ܕܐܗܐ ܦܪܨܘܦܐ ܪܓܒܐ ܝܘܚ. ܐܚܢܢ ܗܕܡ̈ܐ ܕܐܗܐ ܥܕܬܐ ܐܚܟܝ ܩܐ ܕܐܗܐ ܦܪܨܘܦܐ ܪܓܒܐ ܝܘܚ. ܐܚܢܢ ܕܐܗܐ ܫܘܩܐ ܩܐ ܕܐܗܐ ܦܪܨܘܦܐ ܪܓܒܐ. ܐܢܝ ܒܡܫܝܚܐ ܬܠܘܩܘܚ ܓܢܢ. ܗܡܢܘܢ ܥܠܝ ܓܢܢ ܬܠܘܩܘܚ. ܐܢܫ̈ܐ ܐܝܕܐ ܐܩܠܘ ܒܪܦܝܐ ܝܢܐ. ܐܢܐ ܠܐ ܝܘܢ ܐܬܝܐ ܩܘܕܡܝ. ܩܐ ܚܕ ܦܪܨܘܦܐ ܐܡܝܪܢ ܕܘܠ ܬܝܒܐ ܠܐܟܐ ܡܩܪܣܬܢܝ. ܐܡܝܪܗ ܐܢܫ̈ܐ ܒܛܠܒܐ ܝܢܐ ܩܡ ܠܐ ܝܠܗ ܒܐܬܝܐ. ܩܘܕܡܐ ܓܘ ܦܘܪܘܕܓܗ ܚܕ ܕܐܢܐ ܦܪܨܘܦܐ ܩܐ ܕܝܝ ܐܡܝܪܗ ܥܕܢܐ ܒܐܬܝܐ ܝܢܐ. ܐܡܝܪܗ ܐܢܫ̈ܐ ܡܢܐ ܐܗܐ ܝܠܗ ܦܪܝܫ ܠܘܟܘܢ ܚܫ ܠܗ ܬܝܒ ܠܗ ܓܘ ܬܗܪܢ، ܪܓܒܐ ܠܘܟܘܢ ܩܬܘ ܐܣܠܢ ܒܚܫܒܐ ܝܠܗ ܐܬܐ ܐܘܪܡܝ. ܐܡܝܪܝ ܚܕ ܒܬ ܡܚܙܢ ܟܠ ܐܢܫܐ ܩܐ ܓܢܗ ܚܕ ܫܘܠܐ ܒܬ ܥܒܕ ܠܗ، ܓܘ عمل انجام شده ܩܐ ܕܝܝ ܒܬ ܡܬܐ، دقیقه ܕܢܘܬ ܩܐ ܕܝܝ ܚܒܪܐ ܒܬܢܝ ܠܗ، ܢܘܫܕܪܘ بعد از مرگ سهراب ܝܗܒܠ ܠܗ ܓܘ ܐܝܕܐ ܕܝܝ، ܬܢܝ ܐܗܐ ܕܪܡܢܐ ܡܬ ܠܗ. ܠܐ ܡܨܢ ܥܒܕܢ ܠܗ. ܘܩܡ ܝܩܪܐ ܣܬܢܠܝ ܐܡܝܪܝ ܣܬܢܠܝ ܗܠ ܕܘܝܡܐ ܓܒܝܬܐ ܕܡܘܬܒܐ